ཟིག་གིས་རང་གི་འཚོ་བ་གི་དམིགས་འབེན་རྙེད་ནས། དེ་ཡིད་ཆེས་གིས་གང་ངས་འཚོ་ཉ་ཡེད་ཐུབ་གོ་ནོ་དེ་མྱིང་ང་ད་བདེ་སྐྱིད་ཟེར་ནི་རེད་ཡ། ཨེ་གོ་ཐལ། ཨོ། དེར་དེ་འདྲའི་ངས་ང་རང་གི་འཚོ་བའི་ཕུགས་འདུན་རྙེད་བསྡད་ཡོད། དེ་ཡིད་ཆེས་ངོ་ནས་བཙལ་ཡོད་ཐུབ་ན་ཆོག་ག། ཁྱེད་བཤད་གོ་ནོ་གི་བདེ་སྐྱིད་གང་གི་ཕྱོགས་ནས་བཤད་གོ་ནི། ཡ། དེ་རིགས་བཀར་རྒྱུ་མང་ང་ཟིག་ཡོད་ནི་རེད། དེ་ལྟ་ལོས་ཡོད་ཡ། དཔེར་ན་རྒྱུ་ནོར། བརྩེ་དུང་། ཕུགས་བསམ། ད་མང་ནི་རེད། གང་ལྟར་ངས་ཁྱོད་དང་མཉམ་དུ་ཚེ་ལོ་བརྒྱ་ཆེ་འདུག་ཐུབ་ནས། ངའི་ཨ་མྱེས་གི་ལྟ་དེ་ལས་མི་ཚེ་སྐྱིད་ལ་འགྲོགས་རྒྱུ་དེ་ཡིན་ཨ་རོ། ཁ་ཡག་ཁ་ཡག་ཁ་ཡག། ཨ་ཅེ། ཨ་མྱེས་ལ་ཏི་ཅི་གང་བཞག་ནི། སྒམ་ཁ་བོ་མོ་དེའི་ནང་ན་མེད་ཀ། ཨོ། ཡོད་གི་ཡོད་གི། ཡ། ཁོ་ནི་ད་སོ་མ་གོ། ཨོ་ཡ་ཡ་ཡ། ཡ་ཡ་ཡ་ཡ། ཡ་ཡ། ཨ་ལ། ཀུ་རེ་ཡིན་གོ། དེ་རིང་ཁྱེད་ཀྱི་ཨ་མྱེས་གི་བཀྲ་ཤིས་པའི་ཉི་མ་རེད། ངས་དེ་བར་ཆད་ཡེད་བཏང་། ངས་འདི་ནས་ཁྱེད་ཀྱི་ཁྱིམ་མི་གང་གོ་བཀྲ་ཤིས་བདེ་ལེགས་ཞུ་ནི་ཡིན་ཨ། ཨོ་ཡ་ཡ། བཀའ་དྲིན་ཆེ་རོ། ཁྱེད་སྨོན་འདུན་ཞུ་ནི་བཀའ་དྲིན་ཆེ། དེ་ན་གནས་སྐབས་དེ་ཡི་ཨ་མྱེས་གི་བསྐྱར་ཐོན་འཕྲོ་བཟུང་ན་ང་རེ་མ་ཐོན་ཨ། ཡ། ཨ་མྱེས། ཁྱེད་ཚོ་ལམ་མ་ལོངས་ད། ཁྱེད་ཚོ་ལྟད་མོ་ཞིག་གོ། ལ་ལ། ད་ཁྱོད་ཤོར་ཀ། ཁྱོད་ཚོ་ངི་ཚོང་རིན་བཏང་ན་ར་མི་ཆོག་རྒྱུ་མེད། ཁྱོད་ལྟད་མོ་ཞིག་ཨ། ད་བུ་མོ་རིགས་ཀ་ཚོའི་ཚ་མོ་རིགས་ཀ་ཁྱེད་ཚོའི་དྲི་ན། དེང་སང་འཚོ་བ་ཡག་ནི་རེད། གོན་རྒྱུ་ཡོད་ནི་རེད། ད་ཡི་གེ་སྒུག་གི་བསྡད་ལ། ཡོད་གི། ཨ་ཉན་རྒྱུ་རེད། ད་དྲག། ཡ་ཡ་ཡ། ལྟད་མོ་ཞིག་གོ། ཡ་ཡ། ཆི་གི་ཁྱེར་ཏེ། ཨོ་ཡ། ཆི་གི་ཆི་གི། ཨོ་ཡ། ཨོ་འགྲིག་གི་ཡ། ཡ། ཁྱེད་ཉ། ཡ་ཉ་ན། ཨོ་འདི་ཧ་ཁ་ཨ་ཕ། ཨོ་འདི་ཧ་ཁ་ཁ་ལོག་ཅིག་ཅིག་འདི་ནང་ང་། ད་ཡག་གི་རེད། འདི་ཁ་ལོག་ཅིག་ཅིག་གོ། ཨོ། ད་ཡག་ད་ད་ངོ་མ་ཡག་གི་གོ། ཨ་ཅག་འགྲོ་བ་ཐོན་ད། ཨོ་འགྲོ་ཐོན་ད། ཡ་ད་ཁྱེད་ས་གོ། ཁྱེད་ས་གོ། ཁྱོད་རྒྱུག་རྒྱུག་ཁྱོད་རྒྱུག་ཡ་ཡོང་གོ། ཡ་ཡོང་གོ་གི། ཁྱེད་ཀྱི་ཁྱེད་ཀྱི། ཨོ་ཡ་ཡ་ཁྱེད་ཀྱི་གོ། འགྲོ་བ་ཡོང་གོ་གི། ཁྱེད་ཀྱི། ངི་ཚ་མོ་འདི་སྙིང་རྗེ། འདི་ལག་ཆགས་ཟིག་ག། ཨོ་འདི་ཡ། ངི་གཉིས་ཀྱི་ཁྱེད་ཀྱི་རྒྱུ་མང་སོང་ང་། ད་དེ་རིང་མྱི་མང་ག། ཨ་རོ། ད་དེ་རིང་ཉིན་གུང་གི་ཧ་ཅང་ཁོམ་རྒྱུ་མ་རེད། ད་མྱི་ར་དེར་མང་གི། འགྲུལ་བ་མང་གི། ད་དེ་འདྲ་ཁ་བརྡ་ཡེད་ན་སྟབས་བདེ་ར་མ་རེད། དེ་འདྲ་སྟོན་མོ་གྲོལ་མ་ཐག་ཏུ་ང་མར་རྫོང་ཐོན་ན། ཅིག་སྒུག་དོ་ཨ། དེ་རིང་ཨ་མྱེས་ཁྱོད་ལོ་81སྟོན་ན་ང་བཀྲ་ཤིས་བདེ་ལེགས་ཀྱི་རྟེན་འབྲེལ་ཟིག་ཞུ་གི་ཡོང་ནི་ཡིན། ད་ཨ་མྱེས། ཨོ་ཡ་ཡ། ད་སྐབས་ལས་རེད། ད་དགོས་ནི་མ་རེད། ཡ་ཡ་ཡ། ཁྱོད་སྡོད་གོ། འདི་ཨ་མྱེས་གི་80ཐམ་པ་གི་ལོག་གཡང་ཡིན་གོ། ཨོ་ཡ་ཡ་ཡ། ཨ་མྱེས་བཀའ་དྲིན་ཆེ། ཡ་ཡ། འདི་ཨ་མྱེས་ཁྱོད་ལོ་80ཡོད་ནི་རྟེན་འབྲེལ་ཟིག། ཨོ་ཡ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 ། ཚེ་རིང་རྒྱུ་རེད་གི། ད་དགོས་ནི་མ་རེད། དགོས་ནི་མ་རེད། ཁྱོད་སྡོད། ཁྱོད་སྡོད། འདི་ང་ལོ་80བུད་ནོ་གི་ལོག་གཡང་ཡིན་གོ། ཡ་ཡ། ཨ་མྱེས། ཚང་མས་ཇ་འཐུང་གོ། ཇ་འཐུང་ཇ་འཐུང་ཇ་འཐུང་གོ། ཨ་མྱེས་ཁྱོས་ཇ་འཐུང་གོ། ཡ་ཡ་ཡ་ཡ། ཨ་རོགས་ཁྱོད་ཇ་འཐུང་གོ། ཨོ་ད་དེ་རིང་ངི་81སྟོན་གི་ཉི་མ་འདི། ངི་མགོ་བར་སྨུག་པོའི་ནང་དེ་འཛོམས་ཡོད་ནོ་གི་བུ་རབས་ཚ་རྒྱུད་རྣམ་པ། ཁྱད་པར་དུ་ཧ་འདབ་བཞི་ཚང་གི་མྱི་རབས་གསར་བ་རྣམ་པ། འུ་ཟོ་མྱི་ཟིག་ག་མཚོན་ན། ཚེ་ཐོག་འདི་ནས་སྟོན་མོ་གསུམ་ཡེད་དགོས་ཟེར་ནི་རེད། ངི་སྟོན་མོ་དང་བོ་འདི་ང་ལོ་3ཡིན་དུས་གི་དྲིན་ཆེན་ཕ་མ་གི་སྟོན་མོ་ཡེད་ནོ་གི་ནུ་སྟོན་ཡིན། ད་ངི་ཕ་ཡུལ་ཆང་ཁུག་ནས་སྟོན་མོ་ཡེད་ཟིག། སྟོན་མོ་གཉིས་པ་འདི་ང་ཐུ་ལུའི་མོ་ཁྲང་ནས་ད་ལྟའི་གྲངས་ཡིན་དུས་གི་ཏང་ར་སྲིད་གི་སྟོན་མོ་ཡིན། སྟོན་མོ་གསུམ་པ་འདི་ད་ངི་བུ་བུ་མོ་ཚུ་ཚ་མོ་ཐམས་ཅད་གི་81སྟོན་འདི་དེ་རིང་ངི་མཐའ་མཇུག་གི་སྟོན་མོ་ཡིན། དེ་ཡིན་ན་ངས་དེ་རིང་འདི་ནས་ངི་80ལོག་གཡང་འདི་བུ་རབས་ཚ་རྒྱུད་རྣམ་པ་ཁྱེད་ཚོ་ཡོངས་རྫོགས་བྱིན་ནི་ཡིན། ལགས་སོ་ལགས་སོ། བཀའ་དྲིན་ཆེ། འོ་དེ་ཡིན་གྱི་ན་ད་དེ་རིང་འུ་གི་ཨ་མྱེས་ཚེ་རིང་གི་81སྟོན་གི་ཉི་མ་རེད། བྱུང་ན་འུ་གི་ཚང་གི་སྟོན་མོ་འདི་རྒྱ་ལོའི་ནང་ཡེད་གོ་ནི་ཡིན་འདྲ་ར། ད་ཨ་མྱེས་ཁུར་གི་རེ་བ་ལྟར་དུ་དྲུག་གི་ནང་ས་སྔོན་གནམ་སྔོན་གི་དུས་འདི། འོ་ཁོ་སྟོན་མོ་ཡེད་ན་ད་མགོ་བར་སྨུག་པོ་འདི་ནང་ནས་ཡེད་རྒྱུ་ཟིག་ད་ལས། ད་ད་རོགས་ཙིག་ཟིག་འགོར་སོང་ནི་རེད། འོ་ད་ད་རོགས་ཟིག་ཡིན་གྱི་ན་སྤྱི་ཚོགས་གསར་བ་རེད། འཚོ་བ་བདེ་སྐྱིད་ལྡན་གི། གང་ང་འགྱོ་ན་རླངས་འཁོར་རེད། གང་ནས་འདུག་ན་ཁང་བ་རེད། འགྱོ་ཟེར་ན་ས་ཐོག་ལམ་གིས་གང་བ་གི། འདུག་ཟེར་ན་ས་མཐའ་ཡུལ་གིས་ཁྱེར་ནི། འོ་འདི་མོ་རེད། དེ་ན་ང་རང་གི་ཏོ་སི་ཨ་མྱེས་ཁྱེད་ལས་སྟོད་ཉི་མ་ལྷ་ས་ཅིག་འགྱོ་རྒྱུ་ཟེར་གི་ཡོད་ཡ། ཡ་ཡ། ཁྱེད་ཀྱིས་ཇ་འཐུང་གོ། ཇ་འཐུང་ཇ་འཐུང་ཇ་འཐུང་། ཇ་འཐུང་གོ། ད་བར་འཚོ་བ་བདེ་སྐྱིད་ལྡན་གི། སྔོན་ཆད་འུ་ཟོ་རི་ས་ར་ཡོང་དུས་ད་ཚོ་ཉི་མ་50 60ཟིག་གི་ཡོང་ནི། དེའི་ལམ་ཐག་དེ་རྟ་འདོ་བོ་དྲུག་ཤ་ཟེར་ལས་ཁྱིམ་གཟར་བོ་ལག་གདང་ཐོ་རེ་ཡོང་ནི། དེང་སྐབས་ལམ་ཐག་དེ་གཉིས་ཐམས་ཅད་ཀྱི་དུས་ཡུན་རེད་ལ། ང་སྔོན་ནས་འགྱོ་འདོད་ས་བོ་སྟོད་ཉི་མ་ལྷ་ས་བལྟས་ན་ར། ང་རང་གི་མྱི་ལོ་60འི་རིང་གང་ང་འགྱོ་མ་ཐུབ་ནོ། ངི་གཏེ་ཀྱག་ཐང་ང་ཕོ་ཚོའི་ས་ཆ་འདབ་བཞིའི་ཆང་ཁུག་ཐང་རེད། ཡིན་ན་མིན་ན་འགྱོ་རྒྱུ་ཟེར་ན། ངས་80ལོག་གཡང་འདི་ཁྱེར་རེ་ང་ཕ་ཡུལ་འདབ་བཞིའི་ཡུལ་ལ་ཐེངས་གཅིག་ག་འགྱོ་ན་འདོད་གི། ཨོ་ད་ནི་ཡ་ཡ། ཁྱེད་ཆ་བཞག་ན་ད་ཡིན། ཝེ། ཁྱོད་ཁ་སང་སྟོང་དཔོན་ཚང་གི་ཨ་ཡེ་གི་གྱ་སྟོན་མ་འོང་ཐལ་ནོ་ཆི་ར། འུ་གཉིས་ཀ་དེ་ནས་ཐུག་རྒྱུ་ཡིན་ནི་མིན་ནི། ང་སོག་རྫས་ནི་མིན་ནི། དོ་མོ་ད་དེ་ངའི་ཁར་རྒྱ་སོང་ནི། ཨོ་ལེ། ཁྱེད་ཀྱི་ཨ་ག་ར་ཡོང་གི། ཞབས་རོང་སྒར་ཐོག་གི་དགེ་སློང་མང་བོ་ཡོང་ངས་སྨོན་ལམ་གསུང་གོ་གི་ར། ཁྱེད་ཀྱི་ཨ་ག་དབུ་མཛད་རེད་ཟེར་ནི་ཡ། ང་ར་སྒར་ཐོག་སོང་གྲྭ་བ་ཡིན་ན་འདོད་གི། ཆི་རེད། ད་ཁྱོད་ཡིད་མ་ཕམ་ར། ངས་ཁྱོད་སྟོན་ཁ་ཁྱེར་ཡོང་ཡ། འདི། ངས་བཀའ་རྒྱ་ར་དཀར་རོ་འདི་མོ་ཟིག་བྱིན་ཡོད་གི། ཁོས་དེ་གཡང་ཡིན་ཟེར་ཡ་ར་མཆོད་ཁང་ནང་ཁྱེར་སོང་། ང་ཚོ་སེམས་མི་དཀར་ཟེར་ས་གི་མ་ཕྱོགས་ད། ཨོ་ལེ། ང་ར་ཨ་ཡེ་གི་གཡང་རྟེན་གི་དཀར་རོ་འདི་བྱིན་དང་ཐ་ར། ང་ཚོ་ངོ་མ་ཞིག་དགའ་ཐལ་གོ། ད་ཐུག་གི་རང་གི་ངེས་བདག་གི་དཀར་རོ་ཟིག་ཡོད་མ་མྱོང་། གཞུག་ནས་གཉིས་ཀ་ཁྱིམ་ཚང་ཞིག་ཡ་ཉན་ན་ཨ་མ་ར་སྟོང་གི་ར་ཉན། ཁྱོད་འདི་བལྟས་ན་ར་དཀར་རོ་ཡོད་པ་མང་མང་ཟིག་ཉོ་ཡ། ངོ་མ་ཟིག་ནི། ང་བྱུང་གི་དཀར་རོ་དགའ་ནི་ར། ཅིག་ཤོག་ད་ངས་དཀར་རོ་མང་མང་བསགས་ཡི། ཁྱོད་ལོ་80བ་ལས་གྱ་སྟོན་ཡེད་གོ་དྲི་ད། ཁྱོད་བུ་རབས་ཚ་རྒྱུད་ཐམས་ཅད་ལ་གཡང་རྟེན་གི་དཀར་རོ་མང་སྟེར་རྒྱུ་ཡོད་ན་ཧྲ་ག། ཨོ་ལེ། གཞུག་ནས་ང་ལོ་80བ་དྲི་ཁྱོད་ད་རུང་བར་སྲིད་ན་རྒྱུ་ན་ང་ཆ་ར་ཟིག་སྐྱིད་ལ། ཞབས་རོང་དཔལ་མགོན་གིས་འུ་གཉིས་ཀ་མགོན་སྐྱབས་གནང་ནི་རེད། བདེ་མོ། བདེ་མོ། ཉི་གི་ཟ་ཁུ་འདི་ཡོང་ཐལ། ཡོད་གི་ཡོད་གི། གོང་གི་ནི་གི། སྟོ། ཆང་འདི་མ་ཟིག་མ་བཏང་ནས། ཁྱོད་དེ་རིང་སྟོན་མོ་ཡོང་མ་ཐལ། ངས་ཁྱོད་སྒེར་ནས་སྟོན་མོ་ཆུང་ཆུང་ཟིག་དགོས། ཨ་རོ། རླངས་འཁོར་ཉོས་བཏང་ད་འགྱོ་ས་ལ་ཇེ་མང་ཇེ་མང་རེད། ད་གི་ད་ཁྱོད་ངོ་ཐུག་ན་ལ་དགའ་མོ་དགའ་མོ་ཟིག། སྤོ་གཏམ་ཏག་ཏག་བཤད་ལེ། དེ་རིང་ཨ་མྱེས་ཀྱི་རྒྱལ་སྤྱིའི་གྱ་སྟོན་རེད་མོ། དེ་ང་མ་སོང་ཙང་ཉོས་ནི་དེ་རེད། ཀུ་རེ་ཡིན་གོ། གཟའ་ནི་ད་ཁྱོད་གང་སོང་ན་ང་ལ་ཆེན་གྲོང་འགྱོ། ངས་ཟིན། ད་ནི་འགྲིག་གི་ཡ། གནངས་ཉིན་ཨ་མྱེས་ངའི་འགྱོ་རོགས་མཚོ་བྱང་ཁུ་ཐོག་བ་ཞིག་འགྱོ་གི། ཨ་ཐུག་ཙམ་མི་ཉག་ཆེན་འགྱོ་ན་ཁྱེད་དེར་ཟིན། ང་ཁྱེད་གཉིས་འགྲོགས་འགྱོ་ཅང་ངོ་ཚ་ནི་གི། ངས་དེ་ངོ་ཚ་ཚ་ཅིག་ངས་དེ་ལྟ་གོ་སྐབས་དགའ་ཟིག་འདུག་གི་ཡ། ཨ་མྱེས་ཀྱིས་ཨ་མྱེས་དོན་དག་ཤེས་སོང་ན་ཉེ་གྲོགས་གཉེན་སྟོན་གི་ལོ་གོ་བ་དྲིས་ན་ཆོག་ག་དེ་རེད། ད་རེད་ད། དེ་རེད་ད་རེད། གང་ལྟར་ཀྱང་ང་ཁྱེད་གཉིས་འགྲོགས་སོང་ན་མི་དེ་ཉིན་ཟིག། གྲོང་ཁྱེར་གི་སེམས་ལ་དམ་དུ་ཅང་ར་མ་སྤྲད། ངོ་མ་ཅང་གི་བཤད་ན་ཨ་མྱེས་ཉི་མ་གཅིག་ག་མ་ཐུག་ན་ར་ང་ཚོ་ཆི་ཟིག་འདོད་ཟིག་ཡོད་ནི་མ་ཤེས། ས་གང་སོང་ན་གང་ནས་བསྡད་ན་ཁྱོད་མེད་དུས་ཐམས་ཅད་གཏོང་བ་རེད། དེ་ཁོ་ད་ཁ་སོང་། ལ་མ་སོང་རེད། ཁ་ཡག་ཏག་ཏག་བྱས་ནས་ང་མི་འགྱོ། ད་ངས་ཤེས་གི་ཟིག་པ་ནས་ངས་གང་ཟིག་གང་བྱེད། རེད། གང་ལྟར་ཀྱང་ཁྱེད་གཉིས་འགྲོགས་སོང་ན་ང་མི་འདི་ནས་ཟེར་ཡོང་། ད་ང་ད་འདི་ཡིན། ངས་ཁྱེད་ལོ་ཙི་བ། ང་བཀོད་པ་ཚུགས། ཨ་ཡ། ས་ན་དྲན། ཨ་ད་ཧྲ་གི་དེ་ཟིན་ཡོད་ཚུ་ཅབ་ཞིག་ཡོད་ཐུང་ཟེར་ཟེར། ཉི་མའི་ཨ་མྱེས་ཀྱི་ནང་ལ་ཤེས་སོང་ན་ད་ཧྲ་གི་མོ། ད་བཤད་ཀྱི་མེད། ང་བཤད་ཀྱི་མེད། བཤད་ཀྱི་མེད། ཨ་མྱེས། རླངས་འཁོར་གནོད་གི་མེད་ལ། རླངས་འཁོར་གནོད་གི་མེད་ལ། ཆེ་ཡོད་ཆེ་ཡོད། ཨ་མྱེས། རླངས་འཁོར་གནོད་གི་མེད་ལ། ཆེ་ཡོད་ཆེ་ཡོད། ཨོ་ཧྲ་གི་ཡ། ད་ལམ་ཡག་ནི་རེད། ཁྱོའི་རླངས་འཁོར་སྐོར་ནོ་ཡག་ནི་རེད། གཡས་གཡོན་གི་མཛེས་ལྗོངས་ཡག་ནི་རེད། ང་གི་གནོད་ཁུམ་ཟིག་གང་ན་ཡོད་ནི། ད་ཨ་མྱེས་འགྲོགས་སོང་ན་ད་ཁ་བརྡ་མང་ནི་རེད་ཡ། ས་ཆི་མོ་ཐག་རིང་ཟིག་ནི་རེད། སོང་ཆ་ལི་ཟེར་ནི་ཟིག་མེད། ཨ་མྱེས། ད་ངས་དོང་སུ་ཉག་ག་ཐོན་ད་འདི་ནས་མ་ཟིག་ཤོད་བཏང་རྒྱུ་རེད། ཁྱེར་གོ་ཁྱེར་གོ། ད་ལམ་ཡག་གི་མོ། ད་བུད་ལ་འགྱོ། ད་མ་ཟིག་ཤོད་བཏང་རྒྱུ། ཡ་ཡ་ཡ། ད་དེ་ན་ཁྱེར་གེ་ས། ཡ་ཡ་ཡ། ཡ་ད་ན་ག་ནས་ཅི་རྒྱུ་ཡ། ཡ་ཡ་ཡ། ཡ་ཡ། ཡ་ཡ། ཨ་མྱེས། ཁྱེད་དལ་མོ་བྱོས་ར། ང་འོང་གོ། ཡ་ཡ། ཨོ་ཡ། འདི་ནས་མ་ཟིག་ཤོད་དེ་ལ་བཏང་། ད་མ་ད་ཤོད་མི་དགོ་གི་ར། ད་ཁོ་གསེར་ཁང་ཟིག་གི་སྟེགས་ཤིག་རེད། ཡ་ཡ་ཡ། ཡ། དལ་མོ་བྱོས་ཨ། ཡ་ཡ། ཡ་ད་ན་ཁྱེད་ངི་ཇ་དུམ་ག་ལོངས། ཨོ་ཡ་ཡ་ཡ། འདི། ཡ་ཡ། འདི་གོ། ཡ། ཁྱེད་དལ་མོ་བྱོས་གོ། ཡ་ཡ་ཡ། ཨོ་ཡ། གསེར་ཁང་ཟིག་གི་སྟེགས་བཏང་ད། ཡ་ཡ་ཡ། ཨོ་ཡ། ཡ། ཡིན་ད་མི་འདི་དལ་མོ་བྱོས་ཨ། ཡ་ཡ་ཡ། གནོད་གི་མེད་ལ། ཧྲ་གི་མེད་ཡ། ཨ་མྱེས་ཅབ་ཅིག་མིག་སོང་ན་མ་ཧྲ་ནར། ཇོ་ལེ་ཟིག་ཤི་གོ་ཨ་མྱེས་གོ་ཀ། འདི་ནི་ཙི་ག་དོ་ད་ཅང་ཟིག་གི་མཚོ་བྱང་ཐོན་རྒྱུ་རེད། ཨ་མྱེས་གསེར་ཁང་ས་གྲོགས་པོ་ཁྱོ་ག་གསེར་ཁང་ཟིག་ད་ང་འདི་ནས་རྗེས་ང་ཐག་རིག་སོང་ཨ། དམ་ཤེས་སོང་ཆོག་སོང་སོང་། རང་། རེམ་རེམ་རེམ། འདི། རེམ་མ་ཐོང་ར། ངས་ད་སོང་ང་ཞིག། ད་བར་ད་དཀར་རོ་འདི་ང་འདང་ཇེ་ཆེ་ར་ཇེ་ཆེར། ད་ངོ་ད་རུང་ངའི་གཉིད་ལམ་མ་ར་དཀར་རོ་འདི་གཉིད། ད་ལྟ་ལེ། དཀར་རོ་འདི་ ཏུང་ཧྥང་ཚང་གི་ཨ་ཡེ་གི་ལོག་ཡོང་ཙམ་ཡོད་རེད། དེ་ནང་འོ་མ་འཐུང་ན་ཚེ་ཐག་རིང་ནི་རེད་གོ། ལེ། དེ་ན་ཁྱེད་ར་ཁ་མ། མ་འཐུང་མ་འཐུང་། ངས་མི་འཐུང་། ཁྱེད་རེ་མ་འཐུང་། ཆོག་ཡང་གིར་འདི་ཁར་སང་དེ་རིང་ད་ངས་འོ་མ་གི་མི་འཐུང་ཅིག་གི་སྐུ་སྒེར་གི་ལོག་སོང་ནི་རེད། གཟོ་ཟེར་ར་ཉན། ནང་གི་སུ་འོ་མ་འདི་ཁྱེད་ཀྱི་འབྲི་མོ་རོག་ལིང་མ་གི་འོ་མ་རེད། འབྲི་མོ་རོག་ལིང་མ་ད་བར་མི་དམངས་གུང་ཁྲན་མཉམ་ལས་ཁང་གི་ཡིན་ནི་རེད། ཁྱེད་ངས་ཁུར་ཟེ། མ་རྩ་རིང་ལུགས་བྱ་གོན་དགོས་ནི་རེད་ལ། ད་ལྟ་ཅང་གི་མ་གོ་ན་སྐྱོན་ཡོད་ནི་མ་རེད། དེ་གས་བཤད་ན་ངི་དཀར་འདི་ར་མི་དམངས་གུང་ཧྲེ་དབང་ནི་རེད། ངས་འདི་གི་སྒེར་གཅོད་ན་ང་ར་མ་རྩ་རིང་ལུགས་གི་ལོག་སོང་ནི་མིན་ནི་རེད། ད་ཆོག་གི་ཆོག་གི། ཁྱེད་ང་དེ་གི་ཅང་འདུག་གི་མ་འདུག་ད་ཁྱེད་འདི་གི་བྱ་ལས་སོང་རི་ད་ཚོ་འོ་མ་དཀར་ཁོང་གི་འདི་ངས་ཁོག་གི་འདུག་རྒྱུ་རེད་གོ། དཔའ་བོ་བཅའ་རྒྱུ་ཟིག་སྲོག་འཛེམ་རྒྱུ་ཟིག་ང་ད་རེ་མ་འཐུང་མི་ནི། ཟོག་རྫི་གཞན་པའི་རིགས་སོང་ན་ངས་ངེད་གཉིས་ཀ་བྱ་དཀོན་ན་ཐང་། དེ་བདེ་ཞིང་འཇགས་གི་སོང་ངེ་ར་ངས་ཁྱོད་འོ་མ་ལེན་དགོས་དྲིས། ཁ་དྲོ་བཀྲ་ཤིས་དཀར་རུ་འདི་གཉིས་ཀ་གཉེན་གི་རེད་ཀྱི་ཡིན་ཡ། གཉེན་གི་ར་དཀར་རུ་ཆ་འགྲིག་ཡིན་དགོས་ནི་རེད། དཀར་རུ་འདི་ཆ་མེད་ལ། འདི་གཉེན་གི་རེད་ལ་མ་འགྱོ་ནི། གང་ལྟར། དཀར་རུ་འདི་གཉིས་ཀ་མཚོན་ན། ཁྱད་པར་བ་ཟིག་ཡིན། ད་འདི་ཡི་ཁྱོད་ཡ། གཞུག་ནས་ངས་དཀར་རུ་འདི་ཆ་འགྲིག་ག་དང་། དཀར་རུ་འདི་ཆ་འགྲིག་གི་ཉི་མ། གཉིས་ཀ་བཟའ་རྟགས་བརྗེ་རྒྱུ་ཡིན་ན་དེ་ཡག་པ་ཟིག་མ་ར། སྐབས་འདི་མོ་ཟིག་ག་ད་ཅིག་གི་བཟའ་རྟགས་བཟོ་བྱེད་ས་གི། མཉམ་ལས་ཁང་ནས་ཁྱོད་དགའ་ང་མཐུ་ལས་ན། སོང་ལས་བྱེད་པ་ཅིག་བྱེད་བཏང་ན་གཉེན་སྒྲིག་ན་ཆོག་གི་ཟེར་ནི་མིན་ནི། དེ་མི་སྐྱིད་ཀ། དུ་མ་ཡི་ར། ངས་ཁ་ཨ་མས་བཤད་ན། ཅང་མ་འགོར་ར། ལམ་སེང་འཚོ་བ་བདེ་མོ། སྤྱི་ཚོགས་རིང་ལུགས་ཟིག་ལམ་ཁ་རང་ང་རང་ང་ཟིག་འགྱོ་དགོས་ནི་ཟིག་དེ་གི་བུད་སོང་ན། ཨ་གཉིས་ཀ་ངོ་ཐུག་འདུག་ར་ཟིག་གི། ངས་ར་དེ་མོ་ཟིག་གོ་ཐལ། གང་ལྟར་ཨ་ཁ་གཉིས་ཀ་མཚོན་ན་གནའ་ནས་ད་བར་ར། ར་ཡར་ས་དགུན་ས་གང་ང་སོང་ན་ར་མཉམ་གི་འགྱོ་རྒྱུ་ལོག་བསྡད་ནི་མིན་ནི། ད་སང་ར་སྤྱི་ཚོགས་རིང་ལུགས་ཀྱི་ལམ་ཁ་འགྱོ་དགོས་ན་ར། ཨ་ཁ་གཉིས་ཀ་མཉམ་གི་འགྱོ་ནི་རེད། ངོ་མ་མཉམ་གི་འགྱོ་ཐུབ་སོང་ན་ད། ལམ་ཁ་དེ་ཆི་མོ་ཐག་རིང་ཟིག་ཡིན་ན་ར། ང་ཆད་སྣང་ཡོད་ཀྱི་མ་རེད། དཔལ་མགོན། ད་དང་མ་58གི་ལོ་ཨུ་ཟོ་རི་འདི་གི་ཡར་ར་ཡོང་གོ་དུས་ད་ཚོ་ད། ད་ཐང་ཆེན་ཐང་ཆུང་བརྒྱུད་ལས་ཆུ་ཆེན་ཆུ་ཆུང་བརྒལ་ཡི་སོང་ན་ད་ངོ་མ་ཐོན་རྒྱུ་ཟེར་ནི་ཟིག་མེད་ཡ། ཨོ་དེ་རེད། ད་དགུན་འཁྱག་ཡ་མི་ལི་དེའི་ནང་ང་ཉི་མ་50ཙམ་ཟིག་ག་སོང་བས་ད་ཐུག་ལས་མོ་གྲངས་ཐོན་ནི་རེད་ཡ། དེ་གི་འདྲའི་ཉི་མ་གཅིག་ག་ད་སྐྱོད་ལས་10སོང་ཡོད་མ་ལ་ད་དེ་མོ་ཟིག་ཡིན་ར། ད་དེ་མོ་ཡིན་རྒྱུ་རེད། ཨོ་དེ་རེད་རེད། ད་མྱི་ཟོག་གཉིས་ཀ་འགྱོ་མ་ཐུབ། སོང་ས་སོང་སོང་ན་ད་ངོ་མ་རྐྱང་ཕ་ར་ཡ། དེ་མི་ཚད་ད་ཉིན་མཚན་གཉིས་ཀ་ད་ཁངས་ཆག་ཧང་ནི་རེད། ཟོག་ག་ཟ་རྒྱུ་ཡོད་ནི་མ་རེད། མྱེ་འབུད་རྒྱུ་ཡོད་ནི་མ་རེད། ད་རྟ་སྒ་གཡག་སྒ་བྲ་སྒ་ཚང་མ་བུད་ཚར་སོང་ནི་རེད། ལ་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 ཧོ། ད་ལ་ལས་བཟོ་མགོ་ར་ལངས་ངེ་ད་ལས་མྱེ་འབུད་གོ་ནོ་ངུ་ཟིག་ངུས་ཤག་གཉིས་ཀིར་གི་མྱོང་། ཡ་ཤོག་ཤོག་ཤོག། ཡོང་རྒྱུ་མིན་མིན་མིན། ང་ཆོ་འདི་བརྡ་ཟིག་རྒྱག་གོ་ནི། ཨ་ལ་ཆི་ཟིག་གི་བརྡ། འུ་ཆོ་མདའ་བཞི་ས་ཆ་འདི་ནས་རྒྱལ་ཁབ་ཀྱི་བཟོ་ལས་འཛུགས་སྐྲུན་ཆེ་ཟིག་གོ་ནོ་དེ་ཤེས་ཡོད་ད་ཞིག། ཤེས་གི་ཤེས་གི། འུ་ཆོ་མདའ་བཞི་འདི་མཚོན་ན་ད་རྐང་ཚ་ར་ཨ་རིག་གི་ཕྱོགས་འདི་དག་འདི་རང་གི་གོ། ཁྱེད་ཀྱིས་མཚོན་གྱི་ན་ཨ་རིག་ག་འགྱོ་གོ་ནོ་འདིའི་སྐོར་འདི་རེད། དེས་ན་ད་རང་གི་ནས་ཁྱིམ་ཚང་ཟིག་ཡིན་ན་ད་མནའ་མ་ཟོ་གཉིས་ནས་གསུམ་དེ་མོ་ཟིག་མིན་ནས་སྟེར་མི་ཆོག་གི། རེད་དྲ་ར་ཡང་ཨ་རིག་ག་འགྱོ་ནི་ཁྱིམ་ཚང་རིགས་གི་མནའ་མ་བཞི་ལྔ་ཟིག་སྟེར་ན་ཆོག་ཟིག་དེ་བཤད་གོ་གི། བྱ་དེ་ད་ངེད་ཀྱི་བྱ་ཡི་ར་ལོ་ལོན་ཏག་ཏག་ད་འདི་མོ་ས་ཐག་རིང་ཟིག་ཆི་གི་རིང་གི་རེད། རྒྱལ་ཁབ་ཀྱི་བཟོ་ལས་འཛུགས་སྐྲུན་འདི་དག་འདྲ་ཡིན་གྱི་ན་དོན་དག་གང་ང་བལྟས་ན་ར་གལ་ཆེ་ནི་རེད། དེ་འདྲ་ནང་རིགས་ང་སའི་མྱི་རྩིས་ར་མཉམ་གི་ཡ་ར་ཁེ་རི་གཉིས་ཀ་ཐོན་གི་ཞིག། ཨ་དཔའ་གི་ནང་དེ་ང་སའི་ཡ། ཨོ་ལེ། ནངས་རེ་སྔ་སེ་འགྱོ་དགོ་ནི་རེད། ད་ཨ་མྱེས་ར་ཚོགས་ཐོག་ནས་ཡིན་རྒྱུ་ན་ཉི་མ་གསུམ་གི་གཞུག་ནས་རང་གི་དགོས་ཟེར་བཤད་ལོ་ནི་མིན་ནི། ཨ་བྱ་དེ་ད་ངེད་ཀི་ཞི་ལུ་ཆེ་བོ་ར་དགའ་ཕོ་གཉིས་ཀ་ར་རྩ་འཛུགས་ཀྱི་སྐྱོང་ད་བཙོང་བ་ར་ད་ཕྱིར་ར་ཡོང་དུས་རེ་བཀའ་ན་ཨ་ཆོག་ཨ་ཁུ་ལེ་ལེ། ཆོག་ནི་མ་རེད། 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 ད་ཅང་མ་འགོར་ར་ཁངས་ར་འབབ་རྒྱུ་རེད། ད་ཁུ་རེ་འགུལ་མི་ཐུབ་རྒྱུ་ཟིག་མེད་ཁི་མོ། བུ་ར་ར། ད་ཅིག་ཁ་རྒྱབ་ཙ་གི་ཙི་གེ་ཟིག་བཀའ་བཏང་ན་ཆོག་གི་མོ། ཁུ་རེ་འགུལ་མི་ཐུབ་རྒྱུ་ཟིག་མེད་ཁི་མོ། ད་རེམ་མ་ལམ་མ་ལོངས། ང་ཆོ་ད་འོང་ཁྱིམ་ཚང་གཞན་པ་ར་ད་རྒྱག་གི་འཇུག་གོ། ཨ་མ་སྐྱོན་ཡོད་ནི་མ་རེད། ཨ་རྒྱ་ར་ག་ཉིན་མེད་ན་ར་ད་ང་ལག་ཆགས་བསྡད་ནི་མིན་ནི། ཨ་གི་རང་གི་ར་བཀའ་བཏང་རྒྱུ་གི་ཅང་ཡོད་ནི་མ་རེད། མདའ་བཞི་གི་ཚོ་བ་ཚང་མ་འགྱོ་དགོས་ཟེར་ནི་མིན་ནི། ད་བར་ཟིག་མདའ་བཞི་གི་ཁྱིམ་ཚང་སེམས་ཚོ་ན་ར་ཨ་ཡེ་ར་ཞ་ཡི་ཏག་ཏག་མིན་ནི་གང་ན་ཡོད་ནི། སེམས་ཅན་ཆི་གི་འགྱོ་དགོས་ན་ཨ་གོ་ར་དེ་གི་འགྱོ་ར་ཆོག་ནི་རེད། ད་རུང་རིན་ཆེན་ནི་ལས་བྱེད་པ་ཡོད་གི་ཟེར་ནི་མིན་ནི། ད་རེམ་མ་འགྱོ། ད་སོག་ཡོད་མ་ལོ། ཨ་ཞི་ལི། ད་ཁྱོད་ཆི་ཤེས་ཀྱི། ཨ་རིག་ཟེར་ན་འདི་མོ་ས་ཐག་རིང་། ད་ཨ་ཡེ་ཞ་ཡི་ཏག་ཏག་གི་ཆི་གེ་ར་ཟིག་གི། ཡ། རེམ་རེམ་རེམ་རེམ། ཡ་ཡ། རེམ་མ་ལམ་མ་ལམ་མ་ལོངས། ཡ། རེམ་རེམ་རེམ། ཁྱོད་རི་རྩ་མི་འགྱོ། ཕྱིར་ར་ཡོང་ཆི་ར་ཆི་གི་ལ་གི། ང་དེ་རིང་ཡིན་ད་མིན་ན་མྱི་ཟིག་ཅིག་ཐུག། ང་མྱི་ཟིག་ཡིན་ད་མིན་ད་ཐེངས་ཤིག་ག་ཐུག་གོ་ནོ། དགོས་ང་ནང་ཕྱིན། ང་རེམ་མ་ཕྱིར་ཐོན་ན། རི་འགྱོ་གོ་ནོ་འདི་རྩ་འཛུགས་ཀྱི་བཀོད་སྒྲིག་ཡིན་ནི་རེད། དེ་སུས་ར་རྒྱབ་འགལ་ལས་ཆོག་ནི་མ་རེད། ད་རེམ་མ་ལམ་མ་ལོངས། ཨ་ཁུ་ལེ་ལེ། ད་སང་ང་ཆོ་ར་འདི་འདི་མོ་ས་ཆ་ཡུར་གི་ཟན་འགྱོ་གོ་ནོ། ང་མར་གི་དེ་རིང་ཅིག་མ་ཐུག་ང་ཚེ་གང་ཐུག་ཏུ་འགྱོ། ད་ཆོག་གི་ཟེར་ར། རང་གི་གོ་ནོ་མིན་ནི་ཕྱི་མ་འགྱོ་གོ་ནི་ཡིན་ནི་མ་རེད། རྩ་འཛུགས་ཀྱི་ཁ་ཉོན། ད་ལམ་མ་ལོངས། རྒྱལ་ཁབ་ཆེད་ལ་ང་ཆོ་ཧ་ས་ཡུལ་འདི་གི་སྐྱེལ་དགོས་ན་ར་འགྱོད་པ་གི་ཅང་མེད། ཁ་ཉེ་རང་རྒྱ་རྒྱ་ང་སྐྱེལ་དགོས་ན་ར་ནོ་ཨ་མེད། རེད་དྲ་ར་ང་ཉན་རྒྱུ་ར་མེད་ནོ་ཙི་ཙེ་དང་ས་མོ་འདི་འདི་གི་སྐྱེལ་དགོས་ན་ང་སེམས་ནི་ངོ་མ་མི་བཟོད་ནི་ཟེར། ང་ནང་ཟིག། རྩ་འཛུགས་ཀྱི་བཀོད་སྒྲིག་རྒྱབ་འགལ་ཡོང་ནས་དོན་དག་ཆི་ལས་ན་རང་གི་ཁྱིམ་ཚང་གི་འགན་འཁུར་དགོས་ནི། ཡ། བཀའ་དྲིན་ཆེ། དེ་དང་ད་རི་རྩ་ཆོག་གི་ཞིག། དེ་ཁོ་ད་འཛིན། ཡ། ང་རེམ་མ་ཕྱིར་ཐོན། ཁྱོད་ཆི་ལ། ངས་རང་གི་སུ་ནི་ཁྱོད་ཀྱི་ས་ར་མི་རྙེད་གི། གོ་ནོ་ཡིན་ན་ཁྱེད་ཀྱི་རིག་ཤུལ་ན་འདུག་ནོ་ཟེར་གི་དེ་གི་ད་ང་ཁྱོད་ཞུ་ཐུབ་གི། མདང་དགོང་ཆང་ཁ་འཐུང་དེ་རི་བདེ་མོ་མ་རྐུན་ཆིན་ཆི་ད། ད་ནངས་ནམ་ལངས་རེ་ས་ཆ་འདི་སྟོང་ལྷང་ཡོད་སོང་ཟིག། ད་རུང་ཁྱེད་ཀྱི་ཅ་ལག་མང་ང་ཟིག་ར་ཤུལ་ན་ལུས་འདུག་གི། རི་ཐག་རིང་ནོ་གི་ངེད་ཀྱི་མནའ་མ་གསུམ་ནི་དེ་མིན། མནའ་མ་གསུམ་གི་རི་ནུབ་གི་ཁར་རྒྱབ་ཙམ་ཟིག་མིན་ད་ཆི་ཟིག་ཆི་གི་རེད། ད་ལམ་ནས་སེམས་ཆུང་གི། ཡ་ཡ། ངས་ཧ་ས་ཡུལ་རྒྱ་བ་སྐྱེལ་དགོ་ན་ར། ཁྱོད་ད་རུང་ཕ་ཡུལ་འདི་སྐྱིད་ལ་ལུས་ཡོད་ནོ་གི། ཁྱོད་ཕ་ཡུལ་འདི་སྐྱིད་གི་རི་མ་ཉན་དགོ་ནོ་སྐྱིད་ཁོ་ཐག། ལས་བྱེད་པས་རྒྱལ་ཁབ་ཀྱི་འཛུགས་སྐྲུན་ལས་གཞི་ནམ་ཟིག་ག་ལེགས་འགྲུབ་བྱུང་ན། ང་ཚོ་དེ་རིང་ཕྱིར་ར་ཕ་ཡུལ་ལ་ཡོང་ན་ཆོག་ཟེར་གི། ང་ས་གང་ང་སོང་ན་ར། རང་གི་ཧ་ས་ཧ་ཡུལ་ར་དེ་ན་ལུས་ཡོད་ནོ་ཁྱོད་ངི་སེམས་གི་སྟོད་ཐག་ཡིན། ཨེ་གོ་གི། ད་མ་བཤད། ལོ་ཟླ་ཆི་མོ་ཟིག་འགོར་ན་ར། ངེད་གཉིས་ཀྱི་ཕ་ས་ཕ་ཡུལ་འདི་ནས་ནམ་ཡིན་རུང་ཁྱོད་སྒུག་ག་འདུག། མ་ཁག་སོན་དྲུག་གི་སྡུག་བསྔལ་འདི་ཆི་མོ་ཟིག་བརྒྱུད་ན་ར། ཉམ་ཆུང་གཉིས་ཀྱིས་འཁུར་དགོ་ནོ་འཇིག་རྟེན་གྱི་ལས་དབང་ཡིན་ནི་རེད། ཡིན་ན་ར་སྡུག་ག་བརྗེད་རྒྱུ་མེད་རུང་སྙིང་རྗེ་ཡོད་ཟེར་ནི་རེད། ང་མིན་ནི་ལོ་ཟླ་གི་ནང་ཁྱེད་རང་གིས་རང་གི་བདག་ཡེད་དགོ། ཁྱེད་ང་དྲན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 ་ང་སྐྱེ་ར་ཨ་མྱེས་བོར་གི་ལག་སོན་ཆི་ཤེས་ར་ཨ་མྱེས་ག་མགོན་སྐྱབས་གནང་ནི་རེད། ད་ལྟ་ཞིག་ང་དུས་ཚོད་ཐུང་ཐུང་ཟིག་གི་ནང་མིན་ནི་མེད། ང་རེམ་མ་ཕྱིར་ར་འགྱོ་དགོ། ཁྱོད་ད་ར། འདི་ཆི་ཟིག། འདི་ཁྱེར་ར་སོང་ར་གནད་འགག་གི་སྐབས་དགོས་མཁོ་ཡོད་ན་ཐང་། ཁྱེད་ཚོ་མི་རབས་དེ་ད་ངོ་མ་རླབས་ཆེན་ཟེར་ནི་རྡོག་པོ་རེད་གོ། ལ་ལ་ལ་ལ། འོ་ད་མྱི་རབས་འདི་མྱི་འདྲ་ནི་མ་རེད་ཡ། ད་ཁྱོད་ཚོ་མྱི་རབས་འདི་ད་ངོ་མ་འཚོ་བ་ཡར་རྒྱས་གི་ཐོག་ད་སོང་ནི་རེད་ཡ། ད་ངུ་ཟོ་དུས་སྐབས་འདི་ཟིག་ག་འདི་མོ་ཟིག་བཟོ་ད་མྱི་ཟིག་གི་ཡིད་ལ་ར་མྱོང་ཐུབ་ནི། བདེན་གི། ཨ་མྱེས་ད་ད་བར་གི་བདེ་སྐྱིད་འདི་ཐམས་ཅད་ད་ཅིག་མདོར་བསྡུས་ན་ཟེར་དགོས་ནི་རེད། ཨོ་ལེ། ད་ཁྱེད་ཆོ་མེས་པོ་གོང་མ་དག་གི་དཀའ་སྡུག་དང་རྔུལ་ཆུ་ཡོང་བ་ཟེར་ན་ར་མི་ཆོག་རྒྱུ་ཡོད་ནི་མ་རེད། ཁྱེད་ཆོས་རྒྱལ་ཁབ་ཀྱི་འཛུགས་སྐྲུན་གྱི་ཆེད་དུ་ཆ་རྐྱེན་གང་མེད་པའི་སྒོ་ནས་རང་གི་ཕ་ས་ཕ་ཡུལ་འདི་ཡར་འབུད་བཏང་ནི་རེད་མོ། རྒྱ་ནང་གི་ཚན་རིག་པ་མང་ང་ཟིག་ཡང་འུ་ཚོ་ཕ་ས་ཕ་ཡུལ་འདི་ཡོང་འདི་ལས་རྒྱལ་ཁབ་ཀྱི་འཛུགས་སྐྲུན་གྱི་ཆེད་དུ་བྱ་བ་རླབས་ཆེན་གང་མང་ཟིག་ལས་འདུག་བྱོན་གི། ད་གཟོད་ང་ཚོའི་དེང་རབས་པ་རྣམས་ལ་སྟབས་བདེ་སྐྱིད་ཀྱི་ཉི་མ་ཤར་ནི་མིན་ནི། དེ་རེད་ལ། ངི་ཚ་བོ་འདི་ཚོ་ངས་མྱི་ཤེས་རྒྱ་ཅན་དུ་གོ་རེད་གོ། ཨ་རོ་ད་ཁྱོད་ར་མི་ཆེ་ན་མི་ཆུང་གི། རྔ་མ་ཟིག་བཟོ་ལེན་རྒྱུ་གྲ་སྒྲིག་ཡིན་ན་མི་ཧྲ་ག། ཨ་མྱེས་ངས་ར་དང་ཟིག་འདི་ལ་ཡོད། ཨ་ལ་དུ་ཧྲ་གི་ཡ། ཨ་ལེ། ཨ་རོ་ད་འདབ་ཡི་ས་ཆ་ཐོན་ད། འདི་ནས་ཨ་མྱེས་ག་འབའ་བ་མ་ཟིག་ཧྲོ་བཏང་འགྱོ་རེ། དེ་གི་ཨ་མྱེས། རི་ཀ་དག་གཉན་ཆེན་བྱ་གི་འདྲི་ཡ། ཨོ་དེར་ལ་ལ་ད་འདི་ས་སྐྱིད་ཚ་དུ་གོ་རེ་གོ། དེ་ན་ཨ་མྱེས་ག་འདི་ནས་འདི་ག་མ་ཟིག་ཧྲོ། དེ་གི་ལ་བཏང་འགྱོ་རེ། ད་འདི་ནས་མཚོ་བྱང་ར་ཅང་མེད་གི། ཡ་ཡ་དེ་ན་དེ་ཡིན། དེ་ཡ་མི། དེ་ན་ཨོ་ཡ་ང་ཚོ་ག་ཟིག་འདུག་རྒྱུ་ཨ། ཡ་ཡ་ཡ། ཡ་དེ་ཡ། དེ་ཡིན་དེ་ཡིན། ཨོ་ཡ། ཡ། ཨ་མྱེས་ཁྱེད་དལ་མོ་བྱོས་གོ། ཡ་ཡ་ཡ། ཁྱོད་དོ་དྲང་ང་ཁྱོད་ཁྱོད་ཡ། མི་དགོ་མི་དགོ། དེ་ན་ཁྱེད་དལ་མོ་བྱོས་ཨ། ཡ་ཡ་ཡ། ཁྱེད་སྟག་གི་སྒམ་གི་ཁ་ལོང་ར་ང་ག་ན་ལེན་རྒྱུ་ཟོག། ཡ་ཨ་མྱེས་ཁྱོད་དོ་ང་ཡོང་གི་ར་ཨ། ཡ་ཡ། ཁྱོད་ཀྱིས་ངས་ལེན་ཡ། ད་ངས་ལེན་པ་ངས་ལེན་པ། ངས་ལེན་ཡ། ཡ་ད་ཤི་མོ་ཤི་མོ། ད་འདི་མོ་ལམ་ཐག་རིང་ང་ཟིག་ག་བརྒྱུད་ལས་ད་ལས་དུས་ཤི་མོ་ཀ། འདི་མོ་དབུགས་ཐུ་མ་ར་ཅིག་བཏང་བས་ནི་ཡ་ད་སྒོ་རུ་སྒོ་ལ་སེར་ཁང་ཟིག་གི་ཞིག་ར་བོ། ཨ་མྱེས་ཁྱེད་ཤེས་ད་ནི། ཤེས་ཤེས་ཤེས། ངས་ད་ཤེས་ཟིག་གི་རེད། ཁྱོད་ནམ་རྒྱུན་དྲ་སྐྱེས་བ་གི་ངོ་སོ་ནང་ང་དུས། ད་ངས་འདམ་ཁུ་ཤ་གི་ཧོ་མོ་མི་ཤེས་རུང་མགོ་ནག་མྱི་གི་རྣམ་རིག་ཤེས་ནི་རེད། ད་སྒོ་རུ་སྒོ་ལ་འདི་རུ་འདི་ནས་སེར་ཁང་ཟིག་ཤེས་སེར་ཡང་ཟིག་གི་ཞིག་ར་བོ། ཡ་ཡ་ཡ་གོ་སོང་ཨ་མྱེས། ཨོ་ལེ། ད་ཁྱེད་ལོག་གི་སེམས་སོང་ཤ། ཡ་ཡ་ཡ། ཨོ་ཡ་ཡ། ང་ཁྱོད་མི་རྒྱལ་ཅེ་ཐོན་འགྱོ་གོ་ནི་མ་ར། སྐྲག་གི་སྐྲག་གི། ཨ་མ་སྐྲག་གི། འདི་ཨ་མ། འདི་ཚོ་ཟེར་ཨ་ཞང་། འདི་ལྟ་བྱ་ཞོ་རང་གི་འོ་དྲིན་ང་སྒྲོལ་མི་ཤེས་ནི་རེད་ཨ་མ། འདི་ཁ་ཤས་ནང་ན་འདུག་གི། ཞི་མོ་དེ་སྙིང་གཅིག་མ་རྒྱས། ད་འདི་རིན་པོ་ཆེ་ནི་ད་འདི་གི་ད་མ་གི་ར་ཨ་ཡིག་ར་ལོང་ཁུག་ནི། འདི་འུ་ཅག་གྲོན་ཆུང་ཡིན་ལ། ཨོ་ཡ་མ་ལོ། ཨ་དཔོན་གྱི་ཆི་ཟིག་ཅི་ཚོད་གོ། དེ་གི་ཟོག་དེ་ལ་ཉན་ནི་མ་རེད་གོ། མདའ་བཞི་སང་གི་མགོར་ང་ཨ་ཁྱི་འཛིན་གོ་ནི། ས་གང་ང་སོང་ན་ར་འུ་ཅག་ས་བདག་གཞི་བདག་ཟེར། ད་ནི་ལོ་ཉིན་ཟིག་ཡོད་ནི་ར། འུ་ཅག་འདི་གི་སོ་དེ་ན་འུ་ཅག་གང་ང་སོང་ན་ར་བར་ཁྱད་ཡོད་ནི་ར། ཨོ་ཡ་ཨ་མ་ཡ། དང་མ་ད་འདི་ཅི་ཚང་མ་ཨ་རག་གང་ད་ཁྱེར། ཡོད་ནི་རེད་ཡོད་ནི་རེད། ད་དེ་དུས་ཚོ་ད་འདི་ན་ཁྱིམ་ཚང་1000 རེ་མང་ང་ཡོད་ནི་རེད་ཡ། ལ་ལ། ཨོ་ད་འདི་ཅིག་བྲིས་ར་བཞག་གི། ད་འདི་ཕལ་ཆེར་འདི་ལོ་རྒྱུས་ཡིན་རྒྱུ་རེད། འདི་རེད་ཟིག་དེ་ར་བཞིན། ཨོ་ད་ཡིན་རྒྱུ་རེད་གོ། ལོ་རྒྱུས་ཡིན་རྒྱུ་རེད། རྗེས་དྲན་རྡོ་རིང་ཟིག་བཞག། ད་དེ་རིང་ རེད་རེད། ད་ཡིན་ནི་རེད་ཡ། ལྕགས་སྒོ་ར་ཞིག་བཞག། ཨ་ཚོ་ཅིག་ལྟ་བས། ཡ་ཡ་ཡ། ཡ་ད་མོ་བྱོས་ཨ། ཡ་ཡ། ད་དེ་རིང་ད་འདི་རེད་ཡ། ད་ཨ་ཚོ། ཨ་ཟོ་ར་འདི་ནས་འགྱོ་དུས་ཐ་ཚོ་ད་ག་རེ་དྲན། ང་ཚོ་ད་དེ་རིང་ད་ཁྱོད་ར་ཆུང་ཡིན་རྒྱུ་རེད་ཡ། ཡིན་རྒྱུ་རེད་གོ། ད་དེ་ཡིན་རྒྱུ་རེད་ཡིན་རྒྱུ་རེད། ད་ང་ལོ་དེ་རིང་ད་17། ལ་ལ། ཕལ་ཆེར་ད་དེ་མོ་ཟིག་ད་ཡིན་རྒྱུ་རེད་ཡ། ད་དེ་རིང་ད་འདི་མྱིང་ང་ཆང་ཁུག་མ་རྐུས་མཚོ་མོ་ཟེར་ནི་རེད་ཡ། ཨོ། ད་འདི་མདའ་བཞི་གི་རུ་ཁྱིམ་ཚང་3000-4000 ཟིག་ཡོད་ནི་རེད་ཡ། ལ་ལ། ད་འདི་རྒྱལ་ཁབ་ཀྱི་འཛུགས་སྐྲུན་ཡེད་རྒྱུའི་ཆེད་དུ་ད། ད་མདའ་བཞི་གི་ས་འདི་རྒྱལ་ཁབ་བ་ཕུལ་བཏང་ནི་རེད་ཡ། དེ་གི་ད་ཧ་ར་ཨ་ཟོ་ཞོག་རུ་ཞོག་ག་སོང་ནོ་ད། ཕལ་ཆེར་ད་བར་ཨ་ཆོ་ཡོད་ཚོ་ག་ན་ཁྱིམ་ཚང་1000 རེ་ཟིག་ར་ 200 300 ཟིག་ད། ད་བུད་སོང་བ་ནི་རེད་ཡ། ཨོ་ད་ས་ཞོག་ཡར་མར་ར་སོང་ཨོ་ཡར་མར་ར་ད་ཧ་ར་རྐང་ཚ་ར་ད་དེ་མོ་སོང་བ་ནི། ང་ད་སོང་ཆུང་རེད། ཨ་མྱེས་འདི་གི་ཁ་བརྡ་ཡིན་ནི་གི་ཟེར་གོ་ར། རང་གི་ཙིག་ཟིག་ཤེས་གི་ཡ། ཁྱེད་ར་ཤེས་གི་གོ། ཡ། ད་འདིར་ཡ་ཨ་མྱེས་འདི་ཐོག 中国第一个核武器研制基地 ཟེར་ཡི་གེ་དེ་གི་བྲིས་ཡོད་གི། 我国第一颗原子弹爆炸成功了。我国自己设计、自己制造的原子弹是完全成功的。 དེ་སྐྱིད་ལ། ཨ་ཆུ་མདའ་བཞི་རུ་ཚང་མ་ཕ་ཡུལ་ལ་འགྱོ་ཐུབ་སོང་། རེད་དྲ་ང་ཤ་ར་ཕ་ཡུལ་ལ་འགྱོ་ན་མི་འདུག། ཡ་ལ་དེ་ཆི་ཟིག་ག། ལམ་ཐག་དེ་མོ་ཟིག་རིང་གི་མོ། དེ་རེད། ཨ་ཆུ་ཤ་ཟ་ར་འགོར་ཆི་མི་ཁ་ཁི་ཟིག་ཡིན། ད་ཚང་མ་ཡུལ་ལ་ཅིག་དྲན་ན་སྐྱིད་ནི་ཟིག་རེད། དེ་དྲ་རེད་དྲ་ར། ཨ་ཆུ་ཡུལ་མདའ་བཞི་ཆིན་ཁི་ཐང་ནི་ར་བ་ར། དེ་ད་དོན་དག་ཆི་མོ་དཀའ་མོ་ཟིག་ན་ཤ་ར་འགྱོ་དགོས་རྒྱུ་རེད་ཡ། འཚོ་བ་གང་ནས་རོལ་ན་ཕ་ཡུལ་དེ་ངོས་བཟུང་ན་ཆོག་ནི་རེད། ཨ་ཅག་གཉིས་ཀ་ཁྱེད་འདིར་ཤོག་ར། ཨ་མྱེས་གྱོང་གི་མེད་ལ། མེད་གི་མེད་གི་མེད་གི། འདི་ད་དང་མ་ཨ་ཁུ་ཚེ་ སོ་ཡ་མཚན་གི་ས་སྐྱིད་ཚ་ཟིག་རེད། ཨོ་ལེ། འདི་ད་ཐབ་ཀི་ཡར་རྒྱུད་དྲ། ག་ནས་ཡོད་རེད། ད་ཨ་ཁུ་ཁྱིམ་གཞི་ཆགས་པ་ནི་རེད་ཡ། ཨ་མྱེས་འདི་ནི་ཡིད་ད་རུང་བརྗེད་མེད་ཁ། ད་བརྗེད་མི་ཉན་ནོ་རང་གི་ཕ་ས་ར་ཕ་ཡུལ་ཡིན་ནི་རེད་ཡ། ད་1958 གི་ལོ། མདའ་ཆེན་7། སྤྱི་མཐུན་རྒྱལ་ཁབ་ཀྱི་བདུན་ཚན་མཚོན་ཆ་གཉིས་ཀ་ད་ལོ་རྒྱུས་འདི་ད་འབྲེལ་ལས་བཏང་ནི་རེད་ཡ། ད་ཁྱེད་གཉིས་ཀྱིས་ར་བུ་རབས་ཚ་རྒྱུད་ལ་འདི་མོ་གི་ལོ་རྒྱུས་འདི་ད་གསལ་བོ་ཡེ་བཤད་དགོས་ནི་རེད་གོ། གོ་ད་ཡ་ཨ་མྱེས། ད་ཀ་རུ་འདི་ད་ང་འགྲོགས་ཡི་མྱི་ལོ་60ཙམ་ཟིག་འགོར་སོང་ཟིག་ཡ། བཏང་ན་ད་ང་གཏམ་རྒྱུད་རིང་བོ་ཟིག་ད། ད་འདིའི་ལ་ཁ་ན་ཡོད་ནི་རེད་ཡ། དེ་མི་ཚད་གི་ང་ད་ལོ་ལོ་80བུད་ནོ་གི་འདིའི་ལོག་ཡང་ར། འདི་ད་འདི་འབྲེལ་ལས་ད་འོ་ཟིན་ན་མི་ཆོག་རྒྱུ་ད་ཡོད་ནི་མ་རེད་ཡ། ད་ངའི་ཀ་རུ་འདི་ད་ད་སང་ཁྱེད་གཉིས་ཀྱི་མ་འོངས་པའི་འཚོ་བ་སྐྱིད་པོ་ཟིག་ར་ཁྱིམ་གཞི་གསར་བ་ཟིག་འཛིན་རྒྱུའི་ཆེད་དུ་ད་ངའི་ཀ་རུ་འདི་ཁྱེད་བྱིན་ནི་ཡིན་ཡ། བཀའ་དྲིན་ཆེ་ཨ་མྱེས། ཨ་མྱེས་ཀ་རུ་འདི་མི་སྟེར། ད་ཀ་རུ་འདི་རྟེན་ཞིང་འབྲེལ་བ་ཡི་ད་ལི་ད་ཁྱེད་གཉིས་ང་ཡང་ཚུགས་གསར་བ་ཟིག་རེམ་མ་གཉིས་ཀི་རིག་རྒྱུ་ངའི་རེ་བ་ཡིན། ཡ་ཡ་ཨ་མྱེས་གོ་སོང་། བཀའ་དྲིན་ཆེ། ཐུགས་རྗེ་ཆེ། ཨ་མྱེས་དེ་ན་ཅི་ལྟ་མི་ལ་མི་ལང་རེད། ཡ་ཡ་ཡ། ཡ།